ມັນຖິ້ມຕາກແດດໄວ້ເປັນປີ. ເອົ້າ ມັນກໍເສຍຫາຍລະຊິ. ລຸງສຸນທະລາຮຽນຈາກຝຣັ່ງເສດມາ ເຂົາບອກວ່າຢາສະເຕັບໂຕມິຊິນ ເປນິຊິລິນ ໄວ້ໃນຄວາມເຢັນພໍສະເໝີ. ໄມ່ຕ້ອງໄວ້ຢູ່ນອກຮ້ອນກໍບໍ່ໄດ້ ຕ້ອງໄວ້ໃນເຢັນ. ແລ້ວລຸງກໍໄປລອງເບິ່ງ ສີດທຽບລອງເບິ່ງ ແດງຈຶ່ງຄຶ່ງ ພີ່ນ້ອງ. ຂ້າພະເຈົ້າວ່າມັນໃຊ້ບໍ່ໄດ້ແລ້ວ ບໍ່ໄດ້ກໍເອົາ ມັນບອກ. ກໍຂົນຂຶ້ນລົດ ກໍເອົາໄປໃຊ້ໃຫ້ທະຫານ ຈັກໄດ້ຜົນບໍ່ໄດ້ຜົນກໍຄຶດເອົາແຫຼະ ພີ່ນ້ອງເອີຍ. ເອົາໄປສັກໃຫ້ພວກຄວາຍ ເອົາໄປປົວພວກຄວາຍວ່າຊັ້ນໄປ. ມັນກໍເປັນແບບນັ້ນ. ນາຍຈູມມາລີນີ້ຈາກຄົນທະຫານທຳມະດາ ໄດ້ມາເປັນປະທານປະເທດ ປ.4 ພີ່ນ້ອງ. ບັກຂ່າຕາໂອ້ຍ ຂ່າຫູເຕີງອັນນີ້ນະ ໄດ້ເປັນໃຫຍ່ໃນແຜ່ນດິນ ຂາຍປະເທດຊາດບ້ານເມືອງ ຕັ້ງກາສິໂນ ຂາຍພູເຂົາຄວາຍ. ສົມນ້ຳໜ້າທີ່ມັນຕາຍລົງເຂື່ອນນ້ຳງື່ມ ລູກເຕົ້າຫຼານເຫຼນມັນ ລູກເມຍມັນ ອີແກ້ວສາຍໃຈກໍລົງໄປຢູ່ເມືອງບາດານ. ບັກຈູມມາລີເລີຍກິນນ້ຳທົ່ງໄຫ ທ້ອງໄຂ່ອ່າງລາງ. ຄັກເຈົ້າລະບໍ່ ສົມໃຈເຈົ້າລະບໍ່ ແງດໆ ພີ່ນ້ອງ. ອັນນີ້ເລື່ອງຈິງ. ເທວະດາລົງໂທດ ພີ່ນ້ອງ. ຕໍ່ໄປຍົນບັກທອງລຸນຊິຕົກ ຍົນບັກສອນໄຊຊິຕົກ ຊິຕາຍເບິດຝູງພວກນີ້ນະ. ພວກທີ່ບາບ ພວກທີ່ທຳໂທດ ພວກທີ່ທໍລະລາດ ພວກຂາຍຊາດຂາຍແຜ່ນດິນ. ນັກສຶກສາລຸ້ນເກົ່າ ຟັງຄຳເລົ່າຂອງຂ້າພະເຈົ້າແລ້ວ ພວກທ່ານພໍສະທ້ອນຈິດສະທ້ອນໃຈ ກໍກັບມາລວມໃຈກັນເດີ. ສະບາຍດີ. ຫຼັງຈາກເຂົາຂ້າຕໍ່ໜ້າປະຊາຊົນແລ້ວ ມັນເວົ້າວ່າປະຊາຊົນໃຫ້ຂ້າ ມັນໃຫ້ຂ້າໝາປະຕິການຕາຍຄາຮົ້ວ ມັນວ່າຊັ້ນ ຕາຍຄາຮົ້ວ ນັ້ນແຫຼະ ແມ່ນ. ດັ່ງນັ້ນການກະທຳ ພີ່ນ້ອງຂອງຂ້າພະເຈົ້ານີ້ ມັນເອົາແກວມາເຮັດ ຊິເວົ້າໃຫ້ຟັງເດີ. ຂ້າພະເຈົ້າຈະບໍ່ບອກຊື່ ຄົນແຖວແກ້ງກອກສະຂຶ້ນເຮົານີ້ແຫຼະ ມັນຂ້າແລ້ວ ຊື່ ບໍ່ ຜູ້ລາວຕາຍນີ້ ເວົ້າຊະ ເພາະວ່າໃຫ້ຄວາມເປັນທຳໄດ້ ໃຫ້ເຈົ້າໄປຢູ່ດີເຖິງສຸກ. ມັນເຈາະຕາອອກ ພີ່ນ້ອງ ມັນເຈາະຕາອອກແລ້ວ ມັນໃຫ້ຍ່າງ ມັນເຈາະຕາອອກເບິດທັງສອງດວງ. ອັນນີ້ເປັນຄວາມຮຸນແຮງເດີ ຂໍໂທດນຳເດີ ຂໍໂທດນຳຢູທູບເນາະ. ມັນເຈາະຕາອອກສອງດວງ ແລ້ວມັນປ່ອຍໄປ ແລ່ນຂ້າມຮົ້ວ ແລ່ນຂ້າມຕະປາດຮົ້ວ. ທ່ານບຸດສະດີເພິ່ນເວົ້າຂຶ້ນມາ ຂ້າພະເຈົ້າກໍເລີຍຊິເວົ້າ. ເຂົ້າຕະປາດຮົ້ວແລ້ວມັນກໍຍິງ ແລ້ວມັນກໍຫົວຂວັນ. ນີ້ແຫຼະ ບັກຢົງແຫວນແຂ້ວແຫຼ້ ຮຽນບໍ່ຈົບ ມັດທະຍົມຕອນປາຍ ໜີອອກໄປຮຽນນັກຂ່າວຢູ່ປາຣີ ຮຽນບໍ່ໄດ້ ຮຽນບໍ່ໄດ້ ໄປຈົດຊື່ເປັນສະມາຊິກຄອມມິວນິດຝຣັ່ງ ແລ້ວກັບໄປ ແມ່ນ ກໍຍ້ອນມັນໄປສະເໜີເປັນອັນນາຍພາສາຫັ້ນແລ້ວ ອັນລຸງໂພ ຮູ້ຈັກປະຫວັດມັນເບິດແມ່ນບໍ່ ຢ່າລຸງໂພ? ບັກສອນໄຊມັນຕາຍໄປແລ້ວ ມັນຈະເປັນປຸຍ ມັນຈະເປັນຫຍັງໃຫ້ມັນເປັນ ແຕ່ວ່າໃຫ້ພວກລູກຫຼານໄດ້ເຂົ້າໃຈ. ສະບາຍດີສາຍລຳ ນີ້ ຊິບໍ່ໃຫ້ມັນເຈັບແສບຈັ່ງໃດ? ແລ້ວພວກເຮົາມາເວົ້າຄວາມຈິງນີ້ນະ ພວກທີ່ມັນເຮັດແບບນີ້ນະ ມັນຂັດໃຈມັນທີ່ສຸດ ເພາະວ່າເຮົາມາເປີດເຜີຍຄວາມຈິງໃຫ້ລູກຫຼານໄດ້ຮູ້. ເຮົາມາເລົ່າຄວາມຈິງລູກຫຼານໄດ້ຮູ້. ອັນນີ້ເປັນລະເບີດເວລາ. ອັນນີ້ເປັນທີ່ມັນບໍ່ຢາກໃຫ້ເວົ້າທີ່ສຸດ. ມັນຢາກອັງແຕເຣ, ມັນຢາກປິດ, ມັນບໍ່ຢາກໃຫ້ເປີດເຜີຍຄວາມຊົ່ວ ຄວາມປະພຶດອັນນີ້, ການກະທຳອັນນີ້. ຂ້າຄົນລາວແລ້ວ ເອົາຄົນຕ່າງຊາດມາຢູ່. ບໍ່ແຕກຕ່າງຫຍັງຄືກັນກັບກາວະເນີກາລິຟໍເນຍ ໃຫ້ຄົນອາເມລິກາໜີຈາກລັດກາລິຟໍເນຍ ແລ້ວເອົາຄົນເມັກຊິກັນມາຢູ່ ເພື່ອໂຕເອງຈະໄດ້ເປັນກາວະເນີ ແລ້ວໂຕເອງຈະໄດ້ເຂັ້ມແຂງຂຶ້ນມາ ນຳສະເໜີເປັນປະທານາທິບໍດີຄົນຕໍ່ໄປ. ເບິ່ງຄັກໆເດີ. ກໍບໍ່ແຕກຕ່າງຫຍັງກັບນາຍຄຳໄຕ, ນາຍສອນໄຊ, ນາຍໄກສອນ. ຂ້າຄົນລາວໝົດ, ໄລ່ຄົນລາວໜີ, ເອົາຄົນແກວເຂົ້າມາ, ໂຕເອງເປັນປະທານປະເທດຕໍ່ໄປ. ເພື່ອ solidify ອຳນາດຕົວເອງຕໍ່ໄປ ບໍ່ແມ່ນບໍພີ່ນ້ອງ? ແມ່ນຫຼືບໍ່ແມ່ນ? ຄິດເບິ່ງ. ພວກແກວລາວຢູ່ໃນປະເທດມັນກໍມາດ່າເຮົາ. ລາວກັບລາວພວກເຮົາເດ້ ຊິເວົ້າກັນຈັ່ງໃດ? ຊິເຊື່ອກັນຫຼືຊິບໍ່ເຊື່ອ? ຊິຟັງກັນຫຼືຊິບໍ່ຟັງ? ຊິເຂົ້າໃຈຫຼືຊິບໍ່ເຂົ້າໃຈ? ຫຼືວ່າຊິເມີນເສີຍ? ຫຼືວ່າຊິເຫັນແກ່ຕົວຮອດວັນຕາຍ? ຄວາມຮູ້ທີ່ຮຽນມາ ເລືອດເປັນລາວທີ່ຜ່ານມາ ມັນຂຸ້ນໄໝ? ມັນເຂັ້ມໄໝ? ມີຫົວໃຈໄໝ? ມີຫົວໃຈບໍ່? ຂ້າພະເຈົ້ານີ້ມີຫົວໃຈ ຈະນິ່ງດູດາຍບໍ່ໄດ້. ເຖິງແມ່ນຂ້າພະເຈົ້າບໍ່ໄດ້ເປັນດັອກເຕີ, ເຖິງແມ່ນຂ້າພະເຈົ້າບໍ່ໄດ້ເປັນຜູ້ສູງສົກສູງສັງ ຫຼືລູກເຈົ້າລູກນາຍ, ຂ້າພະເຈົ້າບໍ່ໄດ້ເຄີຍສວຍໃຊ້ປະເທດບ້ານເມືອງ, ບໍ່ໄດ້ເຄີຍຂາຍຊາດບ້ານເມືອງ, ບໍ່ໄດ້ເຄີຍເປັນໃຫຍ່, ບໍ່ໄດ້ເຄີຍເປັນລູກເຈົ້າລູກນາຍ ມີຄວາມສຸກສະເຫວີຍສຸກ. ຂ້າພະເຈົ້າເປັນລູກຮ້ອຍຕີຮ້ອຍໂທຊື່ໆ, ແຕ່ຂ້າພະເຈົ້າມີຫົວໃຈເປັນລາວ. ຂ້າພະເຈົ້າຮູ້ສຶກວ່າບໍ່ເປັນທຳ. ຂ້າພະເຈົ້າຈຶ່ງຢືນຢັດຂຶ້ນມາຕໍ່ສູ້. ແມ້ແຕ່ໃນຕ່າງປະເທດນີ້ນະ, ພວກມັນຍັງບິນອອກມາ ມາກວມເອົາຄວາມຄິດພວກໜີຕາຍບໍ່ຫຼາບນີ້ນະ, ເພື່ອຈະຮຽກຮ້ອງກັບຄືນ, ສົ່ງຕົວແທນແນວລາວສ້າງຊາດມາໂຄສະນາຊວນເຊື່ອ, ຫຼອກລວງຄົນໃນຕ່າງປະເທດວ່າຊິໃຫ້ນັ້ນໃຫ້ນີ້, ວ່າຊິໃຫ້ມີຄວາມສຸກ, ຊິກັບຄືນໄປເປັນເຈົ້າເປັນນາຍ, ຊິກັບຄືນໄປສະເຫວີຍສຸກໃນແຜ່ນດິນລາວ, ທ້ອນໂຮມລາວແບບໃໝ່. ມັນໄປບໍ່ລອດແລ້ວ ມັນຈະມາຮ້ອງເຈົ້າ. ຄົນພວກນີ້ຍັງໄປເຊື່ອມັນອີກ, ພວກຕາຍບໍ່ຫຼາບນີ້ນະ. ແລ້ວຍັງມາທຳລາຍ, ຍັງມາຂົ່ມເຫງຈິດໃຈຂອງຂ້າພະເຈົ້າໃນຕ່າງປະເທດ. ຂ້າພະເຈົ້າຈຶ່ງຢືນສູ້ພວກໝາບໍ່ແດກພວກນີ້. ມັນທຳທ່າວ່າເປັນສັງຄົມຊັ້ນສູງ, ມັນທຳທ່າວ່າມີພັກມີພວກ, ມັນທຳທ່າວ່າມີໜ້າມີຕາ. ແຕ່ທີ່ຈິງແລ້ວ ຈຸດຢືນຂອງພວກເຂົາບໍ່ມີ. ພວກບໍ່ມີເອັນ, ພວກບໍ່ມີຮາກ. ເຫັນບໍ່ລະ? ໜີຕາຍໄປກໍຍັງບໍ່ຮູ້ຈັກວ່າໜີຕາຍຍ້ອນເຫດຜົນອະໄລ. ໄມ່ຮູ້ຈັກສາເຫດ. ສ່ວນປະເທດໄທ, ປະເທດໄທລອດໄດ້ຍັງໄງ? ຜົມຂໍບອກພີ່ນ້ອງຄົນໄທນະ, ຜົມຂໍເລົ່ານິດໜຶ່ງກໍໄດ້. ປະເທດໄທຄອມມິວນິດເຍອະກວ່າລາວ. ຄອມມິວນິດລາວມີປະມານ 3-4 ພັນຄົນ. ຄອມມິວນິດໄທມີ 60,000. ແຕ່ທຳໄມປະເທດໄທໄມ່ລົ້ມສະຫຼາຍ? ເພາະຍັງມີອິດທິພົນອາເມລິກາຢູ່ປະເທດໄທໃນຕອນນັ້ນ. ນາຍທະຫານກໍຍັງເຂັ້ມແຂງ, ຕັດສິນໃຈລົງມືຈັດການກັບຂະບວນການນັກສຶກສາທີ່ອຽງຊ້າຍ, ທີ່ຄິດຈະເປັນສັງຄົມນິຍົມນັ້ນ. ປາບ, ເຖິງຈະເຈັບຈະປວດກໍປາບ. ຈັ່ງລອດເດີພີ່ນ້ອງເດີ, ຈັ່ງລອດ. ແລະທຸກໆຄັ້ງທີ່ຂະບວນການຝ່າຍຊ້າຍຈະນຳປະເທດໄປສູ່ສັງຄົມນິຍົມນັ້ນນະ, ທະຫານເຂົາສິ້ງຊອມຢູ່, ກມນ ເຂົາສິ້ງຊອມຢູ່. ອັນນີ້ປະເທດໄທຈຶ່ງຢູ່ລອດ. ໄມ່ໃຊ່ຊອບຄວາມຮຸນແຮງນະ, ແຕ່ຕົບມືໃຫ້. ຈະຢູ່ໄປລອດເມື່ອໃດ ຖ້າໄມ່ໄດ້ຫວນຄືນຄວາມຈິງ? ປະເທດໄທໂຊກດີມາກຄັບ. ຂອບພະຄຸນມາກໆ. ນີ້ປະເທດໄທເປັນທີ່ເພິ່ງ. ບາດຄົນລາວໜີຕາຍ, ປະເທດໄທໃຫ້ເຮົາມາ. ເຮົາບໍ່ໄດ້ອົບພະຍົບໄປຫວຽດນາມ, ອົບພະຍົບໄປຈີນກໍຢູ່ບໍ່ໄດ້. ບັກຄຳຮ້ອຍອົບພະຍົບໄປຈີນ, ດຽວນີ້ກໍມາຢູ່ລາວ. ນີ້ ນາຍຄຳຮ້ອຍອົບພະຍົບໄປຈີນ, ດຽວນີ້ມາຢູ່ລາວ. ເຫັນແລ້ວບໍ່? ຄຳຮ້ອຍຢູ່ບໍ່ໄດ້, ຢູ່ຈີນຢູ່ບໍ່ໄດ້, ກັບຄືນມາງ່ອງໆຢູ່ລາວ. ແລະເພື່ອນຂອງຄຳຮ້ອຍເປັນໄງ? ມາຢູ່ໃນຕ່າງປະເທດ ຍັງຈະຫົດຫົວຢູ່ຢູ່ບໍ່? ຍັງຈະບໍ່ຍອມເວົ້າຄວາມຈິງຢູ່ບໍ່? ຍັງຈະວ່າຕົວເອງບໍ່ໄດ້ມີຄວາມຜິດຢູ່ບໍ່? ມີລູກພີ່ຂ້າພະເຈົ້າຄົນໜຶ່ງຢູ່ຝຣັ່ງເສດ ບອກວ່າເພິ່ນບໍ່ໄດ້ຜິດ. ອ້າວ ບໍ່ໄດ້ຜິດແນວໃດ? ເຈົ້າໄປເອົາພວກໂຈນເຂົ້າມາ, ເຈົ້າເຫັນໂຈນເປັນພະຍາ, ເຈົ້າເຫັນກອງທັບເປັນອັນຕະລາຍ, ເຈົ້າເຫັນພະເຈົ້າແຜ່ນດິນເປັນຄົນເລວ. ນີ້ແຫຼະ ແລ້ວພະເຈົ້າແຜ່ນດິນເປັນຄົນເລວຈິງເຫຼື? ຂ້າພະເຈົ້າຂໍບອກເລີຍ ບໍ່ ບໍ່ແມ່ນ. ພະເຈົ້າແຜ່ນດິນລາວ ເປັນພະເຈົ້າແຜ່ນດິນທີ່ສະມະຖະທີ່ສຸດ, ໄມ່ມີງົບປະມານ, ໄມ່ມີເງິນໄວ້ໃນທະນາຄານ, ທຳມາຫາກິນ, ເຂົ້າວັດຟັງທຳ, ຖືສິນ, ອ່ອນໂຍນ, ອ່ອນຜົນອ່ອນຕາມຄວາມຄິດຂອງປະຊາຊົນ, ຍອມສະຫຼະບັນລັງ, ໃຫ້ໜີກໍບໍ່ໜີ. ຕ່າງປະເທດບອກວ່າໃຫ້ໜີຊະ, ຢູ່ກັບລັດທິຄອມມິວນິດບໍ່ໄດ້ດອກ, ພະອົງກໍບໍ່ຍອມໜີ. ຖ້າພະອົງໜີ ປະຊາຊົນແຮ່ງຊິຕາຍຫຼາຍກວ່ານີ້, ອາດຈະເກີດສົງຄາມກັນໄປມາບໍ່ແລ້ວ. ຝ່າຍນັ້ນກໍຈະໄປເອົາພະອົງໄປເປັນເຄື່ອງມືທາງການເມືອງ, ຝ່າຍນີ້ກໍຊິມາເອົາພະອົງເປັນເຄື່ອງມືທາງການເມືອງ. ພະອົງເລີຍຕັດສິນໃຈໃນແຜ່ນດິນລາວ, ຕາຍກໍຕາຍ, ຍັງກໍຍັງ, ຢູ່ກໍຢູ່. ຄິດຖືກຫຼືຄິດຜິດ ຂ້າພະເຈົ້າບໍ່ຮູ້. ແຕ່ເຫຼືອແຕ່ຫຼານ, ຫຼານນັ້ນແມ່ນພວກນາຍທະຫານເກົ່າບາງຄົນໄປເອົາອອກມາ. ດັ່ງນັ້ນ ລູກຂອງອົງມົງກຸດລາຊະກຸມານກັບນ້ອງຊາຍ ຈຶ່ງລອດຕາຍມາຮອດຕ່າງປະເທດ. ພວກນີ້ບໍ່ຕາຍຍ້ອນຫຍັງ? ເພາະເປັນຫຼານສຸພານຸວົງ. ເມຍຂອງອົງມົງກຸດລາຊະກຸມານນັ້ນເປັນຫຼານຂອງສຸພານຸວົງ ບໍ່ຕາຍ, ກໍອາດຈະເປັນເລື່ອງນີ້ກໍໄດ້. ນີ້ແຫຼະ ການເລົ່າຂອງຂ້າພະເຈົ້າມາໃນມື້ນີ້ ອາດຈະມີຄວາມ emotional ນິດໜຶ່ງ, ແຕ່ວ່າບໍ່ໜີຈາກຄວາມຈິງດອກພີ່ນ້ອງ. ຄວາມຈິງເວົ້າພຽງໄດ້ເຄິ່ງດຽວ, ບໍ່ໄດ້ເຄິ່ງດຽວນະ, ມີແຕ່ 10% ຍັງເວົ້າບໍ່ໄດ້ໝົດ, ມັນເຍີະເກີນໄປທີ່ຈະເລົ່າ, ມັນຫຼາຍທີ່ສຸດ. ຢາກຈະລະບາຍອອກມາໃຫ້ໝົດ, ຢາກຈະພູດອອກມາໃຫ້ໝົດ, ແຕ່ເວລາມັນນ້ອຍ, ຈະພະຍາຍາມເລົ່າຕະຫຼອດຄວາມຈິງນີ້, ຄວາມເຈັບປວດທີ່ຂ້າພະເຈົ້າໄດ້ຮັບ, ຄວາມຈິງທີ່ຂ້າພະເຈົ້າໄດ້ຮັບນັ້ນ ຈະເລົ່າອອກມາທຸກຄົນຟັງ. ຟັງແລ້ວໜ້າສົງສານລຸງເອີຍ. ລຸງເປັນພະຍານຫຼັກຖານທີ່ສຳຄັນ ທີ່ລາວແດງມັນຮັບບໍ່ໄດ້ ທີ່ລຸງເອົາມາເປີດນີ້. ຜູ້ບໍ່ເປີດ ຫຼືຜູ້ຢາກເປີດ, ຖ້າທ່ານເປີດບໍ່ໄດ້ ກໍໃຫ້ທ່ານຮ່ວມມືກັບຂ້າພະເຈົ້າເດີ້. ຂໍໃຫ້ຜູ້ໃດທີ່ຄິດໄດ້ ເຂົ້າໃຈໄດ້, ຜູ້ໃດທີ່ຫວນຄືນຄວາມຈິງ, ຂໍໃຫ້ພວກທ່ານອາຍຸໝັ້ນຂວັນຍືນ ແລະ ຈະເລີນຮຸ່ງເຮືອງເດີ້. ຜູ້ໃດທີ່ປະຕິເສດຄວາມຈິງ, ຜູ້ໃດທໍລະລາດ, ຜູ້ໃດເຂົ້າຂ້າງຜະເດັດການ, ຂໍໃຫ້ມັນຈິບຫາຍວາຍວອດຈາກໂລກນີ້ໄປ. ຂໍໃຫ້ມັນມີແຕ່ໄພພິບັດທຳລາຍມັນ. ມັນຈະລວຍລົ້ນຟ້າ, ຂໍໃຫ້ມັນຈິບຫາຍລົງມາບໍ່ໃຫ້ເຫຼືອຫຍັງ. ຂໍໃຫ້ເວນກຳຕາມສະໜອງພວກມັນ. ຂໍໃຫ້ດວງວິນຍານພວກທີ່ຕາຍໃນລະບອບການເມືອງນີ້ ໄດ້ລຸກຂຶ້ນມາປຸກ, ໄດ້ລຸກຂຶ້ນມາທຳລາຍພວກມັນ, ໃຫ້ພວກມັນຈ່າຍໃນລາຄາແພງທີ່ສຸດໃນອະນາຄົດ. ຂອບໃຈລູກຫຼານທຸກຄົນ. ຂ້າພະເຈົ້າຂໍອຳລາພາຈາກເທົ່ານີ້. ມື້ໜ້າຈະມາເລົ່າອີກ, ຈະມາເພີ່ມເຕີມອີກ. ຂອບໃຈເພື່ອນນັກສຶກສາທີ່ຍັງເຂົ້າໃຈ, ທີ່ຍັງບໍ່ລືມ, ທີ່ຄິດເຫັນອະດີດ, ທີ່ຂຽນຈົດໝາຍມາ. ຂ້າພະເຈົ້າຂໍຂອບໃຈນຳພວກທ່ານຫຼາຍໆ. ຂໍພວກທ່ານຈົ່ງມີແຕ່ຄວາມສຸກຄວາມຈະເລີນ, ເຈັບຢ່າໄດ້ໄຂ້ຢ່າມີ. ຂໍໃຫ້ພວກທ່ານມີສະຕິສາດເພີ່ມຂຶ້ນ ແລະ ເຂັ້ມແຂງຂຶ້ນ, ກ້າຫານຂຶ້ນ, ກ້າເວົ້າຄວາມຈິງຂຶ້ນ. ຂອບໃຈຫຼາຍໆ. ບາຍບາຍ, ລາຕີສະຫວັດ, good night, bonne nuit. ພົບກັນໃໝ່ໃນມື້ອື່ນ. ບາຍບາຍ. Good night. Merci beaucoup.